ወሰልፍ ህዬ ለዐባይ አርእሱም። ዒድ አልፈጥር ዲብ ኩሉ ወጠን ተዐየደ። እት ዔላ በርዕድ ዒድ አልፈጥር ተዐየደ። እት ሰገነይቲ ዘርእ ድንሽ እተይ ሰኒ ለህይብ። አፍጋኒስታን ዒድ አልፈጥር እብ ሰላም ተዐይደ። ርኢስ ውዘራእ ኢጣልያ ፈረንሳ አተ። ሩስያ ወስዑድያ ሕበር እግል ልሽቀያ አተፈቀያ። ዒድ አልፈጥር አልሙባረክ ዮም 15 ዩንዮ ዲብ ኩሉ ወጠን እብ ነያረት ተዐየደ። እት መዲነት አስመረ ሜዳን ሄለል ሰብተምበር እተ ለገብአት ዐደት ውቁላም ሰብ ሰልጠት ሕኩመት ወጀብሀት ዲብ ኤርትርያ ለመርከዞም ዲፕሎማሲይን ወአላፍ ሙስሊሚን ዲባ ለሐድረዋ ዐደት ሰላት ዒድ ገብአት። መመቅርሐይ ሸቅል ሙፍቲ ኤርትርያ ወአሚን ዓም ውቁል ምጅልስ እፍታእ ወሽኡን እስላምየት ኤርትርያ ሼክ ሳልም እብራሂም አልሙክታር ዲብ አስመዐዋ ሶም ረመዳን ወዒድ አልፈጥር ለከሰስ ወዓዝ፣ እግል ሸዐብ ኤርትርያ እብ ዓመት ሙእምኒን ሄነ እብ ፍንቲት እተ ክምሰልሁመ ዲብ ዐማር ፍሩራም እግላ ለህለው ፍራስ አሰናይኩም ቤላ። ሼክ ሳልም እንደ አትላ፣ ሸዐብ ኤርትርያ እግል ዐስሮታት ስኒን ሐቆላ ወደዩ ግድለ ረይም ወመሪር ወለደፍዐዩ ዐውል፣ መንባ አርዱ እግል ልግባእ ምን ቀድራ ፈድል ዐቢ ክምሰልቱ እንደ ሐበረ፣ እላ እብ እስትሽሃድ ቃለ ለመጽአት ደውለት፣ ስያደታ፣ ሰላመታ ወመስኩበታ ሕፍዘት መስኡልየት ክል መዋጥን ሰበታ፣ መዋጥኒን እብ ዓመት ውሕደቶም ወውፋቆም እግል ለአተርዶ አትፋቀዳ። እት ደንጎባ ለዐደት ሙእምኒን ኖስ ኖሶም ሕድ ዐፎ ቤለው ወአሰናይና እንደ ትበህለው ሄን ተመት። እብ መናሰበት ዒድ አልፈጥር፣ እብ መዓወነት ውዛረት እዕላም ወእዳረት አቅሊም ዐንሰባ፣ ዲብ ዔላ በርዕድ እብ በራምጃት ዓዳት ለተላ ዒድ ሸዐብ ገብአ። ዲበ ሓክም አቅሊም ዐንሰባ አሰይድ ዐሊ መሕሙድ ለብእቶም ሰብ ሰልጠት ሕኩመት ወጀብሀት ወወካይል ሸዐብ ወስካን ዔላ በርዕድ ለሐድረው በርናምጅ፣ ሙዲር ሙዴርየት ዔላ በርዕድ አሰይድ መሐመድ ሓምድ ዐሽከራይ፣ እግል ሸዐብ ኤርትርያ ዒድ በኪት ወስዒድ ሐቆለ ተምና፣ እሊ ምን ወክድ እት ወክድ ዲብ ለትፈናተ አድዋራት ዐድና ለገብእ ዒድ ሸዐብ ተርጀመት ወልእከት ክምቡ እንደ ሐበረ፣ ስካን ዔላ በርዕድ ለቀደመው ዶር ሐመዳ። ለበርናምጅ ፍርቀት ዓዳት ስኒት ናይ ሙዴርየት ዔላ በርዕድ ወፍርቀት ዓዳት አወላ ናይ ጀብሀት ምውዳቅ ጸሓይ እበ ቀደመው ሐልየት ጋምል ዐላ። እት ሙዴርየት ሰገነይቲ እብ ገበይ መሰል ሰኔት ሐረስቶት ለትጀረባ ምን ካርጅ ለመጽአ ዘርእ ድንሽ ወጂብ እተይ ሰኒ ክምሰል ትረከበ ምኑ ትሸርሐ። እብ አሳስ ሐብሬ በዐል መቅደረት ነባት ወፈዋክህ አሰይድ ተስፋሚካኤል ዮውሃንስ ለትወዘዐ 43 ኩንታል ዘርእ ጅንስ ወጂብ ለሳደፈቱ መደረት በረድ እንደ ከህላ ዝያድ 650 ኩንታል ፍሬ ክምሰል ትረከበ ምኑ ተአመረ። አሰይድ ተስፋሚካኤል እት ሐብሬሁ፣ ሐረስቶት ለወድው ጅህድ መታብዐት ዲበ ትረከበት እት እተይ ብርኩት ዶር ዐቢ ክም ዐላ እንደ ሐበረ፣ እት እዳረት ደዋይሕ ዐዲ ቀይሕ ለዘልመት ዝላም እብ በረዳ ላኪን ለእተይ እብ 60 ምን ምእት ክም አንቀሰት አፍሀመ። ምነ ፈራ ድንሽ 160 ኩንታል ሐረስቶት ብዕዳም እቶም እግል ልትወዛዕ መክዘን ዘርእ ድንሽ ወጂብ አቅሊም ግብለት ክምሰል ሰለመው ሐበረ። ሐረስቶት እብ ጀህቶም ለተህየበዮም ዘርእ ድንሽ ወጂብ ጎማት ሰብ መቅደረት ወተጃርቦም እንደ ሐበረው ክም አፍረው እንደ ሸርሐው ለተህየበዮም በክት ሐመደው። ስካን መዲነት ከረን ክዳማት ማይ እት ወክዱ ወዲብ ሰኒ መጽእ ምንመ ሀላ፣ ፋቱረት ደፍዕየት ዲብ ወክዳ ትመጽእ ሰበት ይህሌት መሻክል ሰብብ እቶም ክም ሀላ እንደ ሸርሐው፣ ሐል እግል ልትባሰር እግሎም ጠልበው። ህቶም እግል ኤሪና እት ሀበዋ ሐብሬ፣ ፋቱረት ደፍዕየት ክደማት በህለት ቢል እንደ ኢልትከበቶ ዝያድ ሰነት ዋድያም ክም ህለው እንደ ሸርሐው፣ እሊ ሰበብ ዕዳይ ወብዝሐ ደፍዕየት ጋብእ እቶም ሰበት ሀላ፣ አጊድ እግል ልስነ ትላከው። እሊ መትነፈዐት ለትቀደመ ጥርዓን ክቡት ቱ እንደ ቤለ መስኡል ውሕደት ዐማር ማይ መዲነት ከረን አሰይድ አብርሀ ግርማጽዮን፣ ለመሻክል እሙር ሰበት ሀላ እግል አርትዖቱ ልትከደም ክምሰል ሀላ ሸርሐ። ናይ ለሐልፈት ሰነት ፋቱረት ደፍዕየት እንደ መጽት ዱሊት ክም ህሌት እንደ ሐበረ፣ ኩሉ ዲብ ሐተ ዶል እግል ልትደፋዕ ክም ኢኮን ወአግቡይ ጋብእ እግሉ ክምሰል ሀላመ ወደሐ። አሰይድ አብርሀ እት ደንጎባ ሸዐብ ለአርአዩ መትሐሳር እንደ ሐመዳ፣ ዲበ መአሰሰት ቀድያት ሸዐብ ለትታብዕ ጀሀት እሱሳም ክም ህለው፣ ምነ መጽእ ወክድ ቅሩብ ዘባይን ኖሶም ዐዳዳቶም እንደ ሰጀለው ለደፍዖ እቡ አግቡይ እግል ልግባእ በርናምጅ ክምሰል ሀላመ ሸርሐ። እት መዲነት ከረን ዐዳዳት ለቦም ዝያድ 6200 ዘባይን ክም ህለው ወሳይቅ መክተብ ዐማር ማይ ለሐብር። ፈርዕ ሸቃለ ሸባባት ማሕበር ወጠን ሸባባት ወደረሳ ሙዴርየት ግንዳዕ ሐምሳይ ሙእተመሩ እት መዲነት ግንዳዕ ሰርገለ። ርኢስ ለፈርዕ ኡስታዝ ዑመር አድሓና፣ ዲብ ለሐልፈያ ክለ ሰነት እት መትነዛም ሲያሰት፣ ዓዳት ወርያደት ወብዕድ ለሰርገላ ወራታት ለከስስ ተቅሪር ትቀደመ ወተሀደገ ቱ። ምሽተርከት ዲበ ትቀደማ ተቅሪር ሐቆለ ለወደው ህድግ፣ ዝያረት ዲብ አካናት ታሪክ እግል ተአተላሌ፣ ናይ ህድግ ወመትባዳል ተጃርብ፣ ናይ ዓዳት ወርያደት በራምጃት እግል ልግበእ ለልብል ፊናታት ለብእቱ ቀራራት ወፊናታት ሓለፈው። እት ደንጎባ ለተልያ ክለ ሰነት ለመትነዛም ለትመርሕ ጀህት መማቅርሓይት መትሐሬት። ሙዲር ሙዴርየት ግንዳዕ አሰይድ ዑመር ያሕያ ዲብ አስመዐ ከሊመት ካቲማ፣ መትነዛም ሸቃለ ሸባባት ዲባ ልሰርገል በራምጃት ዐማር መሻረከቱ እግል ለዐበ እንደ አትፋቀዳ፣ ሰዳይት እዳረት ክምሰል ኢትትፈንተዮም አከደ። ሐይሳም መተቅብለትና ሐቆ እላ መትዓደየት ህዬ አክባር ካርጅ። ርኢስ አፍጋኒስታን አሽረፍ ቀኒ፣ እብ መናሰበት ሶም ረመዳን፣ ፍንጌ ሕኩመት አፍጋኒስታን ወጣሊባን ለበጽሐት ናይ ዶል እትፋቅየት አብጠሮት ዘብጥ እግል ተአተላሌ ሊካ ቀደመው። ህቱ ዒድ አልፈጥር አስክ ለሐልፍ ሳብተት ለዐለት እትፋቅየት፣ ዲብ ሀወኖት መሻክል አምን ዶር ዐቢ ክምሰልቱ እንደ ሐበረ፣ እግል ተአተላሌ ዮም 15 ዩንዮ ትላካ። ምናተ ጣሊባን ለሊካ እበ ከስስ ለሀበዩ በሊስ ይሀላኒ። ሕኩመት አፍጋኒስታን ዲብ መንበት ናይ እሊ ወሬሕ ናይ ዶሉ እትፋቅየት አብጠሮት ዘብጥ ለትከስስ ናይ በይነ ምስዳር ሐቆ ለነስአት፣ ጣሊባን ክምሰል ትከበተያ ወአስክለ ሳብተት ክም ህሌት ተቃሪር ለአፍህሞ። ፍንጌ ክልኤ ለጀህት ክእነ ለትመስል እትፋቅየት እግል ሰልፍ ኢነታት ትገብእ ክም ህሌት ማለት ሀደግ። ሕኩመት አፍጋኒስታን፣ ጣሊባን ህድግ ሰላም ሐቆ ትከበታ፣ ክም ሕዝብ ሲያሰት እግል ትትከበቱ ክምሰልቱ ለቀደመተ ሊካ፣ ምነ ሐሽም በሊስ ራትዕ ክም ኢረክበት ልትአመር። ሐዲስ ርኢስ ውዘራእ ኢጣልያ ጁዜፔ ኮንቴ እት ፈረንሳ ዝያረት ሽቅል እግል ሊዴ ዮም 15 ዩንዮ መዲነት ፓሪስ አታ። ህቱ ምስል ምን አዘ ምስል ርኢስ ፈረንሳ ኢማኑኤል ማክሮን ክም ሀድጋመ መተቅብለት ሸርሖ። ትንከር ምን ቃኑን በረ ላቶም ላጅኢን ወመሻክል እቅትሳድ መንጠቀት ዩሮ ወዕላቀት ክልኤ ለጀህት አግደ አጄንዳት ለህድግ ክምሰል ዐለውመ ሸርሐው። ኢጣልያ ወፈረንሳ እትሊ ወክድ እሊ እብ ቀድየት ከርዕ ምን ቃኑን በረ ላቶም ላጅኢን ክም ኢትፋህመያመ ተቃሪር ዲብ ለሐብር፣ ለልቃእ እሊ ዲብ ሐል ሙሽክለት ዶር እግል ልቀድም መስኢት ክምሰል ሀላ ልትአመር። ርኢስ ሩስያ ቭላድሚር ፑቲን ወወሊ ለአሐድ ስዑድያ መሐመድ ቢን ሰልማን ማለ 14 ዩንዮ ዲብ ሞስኮ እንደ አመሕበረው፣ ዲብ ጠወሮት ዕላቀት ክልኤ ለጀህት አድገው። ዲበ ልቃእ ዐዱ ዲብ እድንያይት ዐዳጋ ብትሮል ምስል ሩስያ እግል ትሽቄ ለባቱ ምራድ እንደ ሸርሐ፣ ወሊ ለአሐድ ስዑድያ ዲበ መጃል ክልኤ ለደውለት መዓውነት እድንያይ መሳልሕ ክም በን ሐበረ። ርኢስ ፑቲን እብ ጀህቱ፣ ዕላቀት ዐዱ ምስል ስዑድያ እግል ትዕቤ፣ እብ ጀህት ሩስያ ለሀላ መዳላይ አከደ። ሕድ እበ ሸብህ፣ ርኢስ ፑቲን ዲብ ዮም 14 ዩንዮ ርኢስ ውቁል መጅልስ ቅብለት ኮርያ ኪም ዮንግ ናም እንደ ትከበተ ሀድጋ። ርኢስ ቅብለት ኮርያ ኪም ጆንግ ኡን ዲበ መጽእ ወርሕ ሴፕተምበር እት ሩስያ ዝያረት ሽቅል እግል ሊዴመ ዐዙመት ቀደመ እቱ። ርኢስ ፑቲን ፍንጌ ርኢስ ኪም ጆንግ ኡን ወርኢስ ዶናልድ ትራምፕ ለገብአ ልቃእ ዱቅሪ ክም ለአይድ እንደ ሸርሐ፣ ዐዱ ቀድየት ሽብህ ጀዚረት ኮርያ እግል ትስከብ ሰዳየት እግል ቲዴ ዱሊት ክምሰልታመ ዲበ መናሰበት አከደ። ዲብ ዮም 12 ዩንዮ ፍንጌ ርኢስ አሜሪካ ዶናልድ ትራምፕ ወርኢስ ቅብለት ኮርያ ኪም ጆንግ ኡን ለገብአ ልቃእ ወፍገሪቱ እብ ጀህት ሐቴ፣ ሐቆለ ልቃእ ለሀላ መብደእ ዐዱ ወቀድየት ሽብህ ጀዚረት ኮርያ ህይ እብ ጀህት ብዕደት እግል ልወደሕ ዲበ መንጠቀት ዝያረት ወደ ለሀላ ወዚር ካርጅየት አሜሪካ ማይክ ፖምፖዮ ማለ 14 ዩንዮ እት መዲነት ቤጂን ምስል ርኢስ ሺ ጂንፒንግ ወብዕዳም ሰብ ሰልጠት ቻይና ሀድጋ። ዲበ ልቃእ ቻይና ወአሜሪካ መሳልሕ ሕበር ክም በን እንደ ሐበረ ርኢስ ፒንግ፣ እድንያይ አምን ወሰላም እብ አድመኖት እድንያይ መትቀዳም እግል ልደቀብ መስኡልየት ክብድት ክምሰል በን ሸርሐ። ቻይና ምን አስለሐት ነወዊ ሑር ላተ መንጠቀት ሽብህ ጀዚረት ኮርያ እግል ተህሌ ክም ተአይድ እንደ ሐበረ ርኢስ ፒንግ፣ ለቀድየት ለትሐባለከት ሰበት ተ፣ ደረጀት እብ ደረጀት ሐል እግል ትርከብ ለልትሐዘ ሀደፍ ሕበር አስክ ልትበጸሕ እግል ልትከደም ትላካ። ወዚር ሕስር ካርጅየት አሜሪካ ማይክ ፖምፔዮ እብ ጀህቱ፣ ዲበ ቀድየት ለትትሐመድ ልእከት ርኢስ ትራምፕ ዲብ ርኢስ ሺ ጂንፒንግ አብጽሐ። ህቱ ምስል ናይ ቻይና ተንጀሆት አወደዩ ልቃእ፣ ሽብህ ጀዚረት ኮርያ ምን ሀለዮት አስለሐት ነወዊ ሑር አስክ ገብእ፣ ዲብ ቅብለት ኮርያ ቅሩር ለሀለ መኔዕ እግል ለአተላሌ ክምሰልቱ አፍሀመ። ሐይሳም መተቅብለትና አክባር ዲብ እላ ታምም ሀላ፣ ምስል ለታርፍ ለሀላ በራምጃት ናይ ነሀድገኩም።